ሙሳ ካብቶም ቀዳሞት፣ ካብቶም ተባዓት፣ ካብቶም ሓያላት፣ ካብቶም ካብ ዜሮ እዩ ተበጊሱ ትብሎ ትኽእል። ራብዓይ ክፍሊ ድዩ ሻድሻይ ክፍሊ እዩ ተማሂሩ። ካብኡ ንላዕሊ ትምህርቲ ኣይነበሮን። ትምህርቲ ናይ ቃልሲ ትምህርቲ ኣብ ሰውራ፣ ዩኒቨርሲቲ ናቱ ህዝባዊ ግንባር እዩ ነይሩ። ካብ ህዝባዊ ግንባር ዝተመረቐ ዓቢ ካድርን ተጋዳላይ እዩ ክትብሎ ትኽእል። ስለዚ ኣዝዩ ተርኡሲ ኣብ እዚ ሰውራ እዚ ብጣዕሚ ጽቡቕ ነይሩ። ድሕሪኡ እውን ኣብዚ ናይ ምምሕዳር ኣብ ጀማሂር ስለ ዝነበረ ምስ ህዝቢ ኣዝዩ ብጣዕሚ ሓደ ካብቶም ካድራት ህዝባዊ ግንባር ዝሕበነሎም ካድር ነይሩ ክበሃል ይከኣል እዩ። ኣብኡ ሰሪሑ እዩ፣ ኣበርኪቱ እዩ። ህዝባዊ ባይቶታት ኣብ ምምስራት፣ ህዝባዊ ማሕበራት ኣብ ምምስራት፣ ሚሊሻ ናይ ህዝባዊ ግንባር ኣብ ምምስራት ኣዝዩ ዓቢ ኣበርክቶ ነይርዎ ክበሃል ይከኣል። ስለዚ ሓደ ካብቶም ቀንዲ ተባዕ ተጋዳላይ እብል እኽእል እየ። ብጽቡቕ እየ ኣነ ከኣ ዝዝክሮ፣ ብጽቡቕ እየ ዝፈልጦ ክብል እኽእል እየ። ኣሰር ናይ ሙሳ ራብዓ ኣብ ኩሉ ኢኻ ትረኽቦ። ኣብ ወታደራዊ እንተሪኢኻ ኣሎ፣ ኣብ ህዝባዊ ምምሕዳር ኣሎ፣ ኣብ ህዝቢ ንጥፈት ናይ ህዝቢ ኣሎ፣ ኣብ ዲፕሎማሲ እውን ኣሎ። ኣብ ከሰላ ቤት ጽሕፈት፣ ሓላፊ ናይ ቤት ጽሕፈት ከሰላ ነይሩ። ዝገበረ ኣበርክቶ ኣዝዩ ዓብዩ ኣበርክቶ ክትብል ትኽእል። ሸዐብ ሙሰ ለፈትያ፣ ኖሰ ለፈታሁ እለ ዲብ ለአካን ሸርሐ ህሌት ተግጣም። ሙሰ ማጣለ ቤለው ምን ገብእ አዳም ምን እታለ ሀለ ዎሮታ እግል ልሳለሞ ኖሱ ቱ ሰልፍ ዲብ ቤትከ መጣከ ዛቱ። ላኪን ለአዳም ኖሱ እግል ልሳለሞ፣ እግል ልምጽኦ፣ እግል ልትሓበር ዲቡ መረ አዳም ሸዐብ ፈቲ፣ ወለ ሸዐብ ኖሱ ፈትዩ። ሸዐብ ምን ፈተዩት ዮመተ እሊ ትጉን ኩሉ አዳም ሌጥ ዐዲ ሌጥ አይኮንን። ሸዐብ እግል ኩሉ ሰበት ለአርሕብ፣ ኩሉ ሰበት ፈቴ። ዮም ምን ክል አካነት ዲብል አካነት ጀምዕ ለሀላ ናይ ፈተ ናይ ሙሳተ። ወሙሳ መቸም ከምቲ ኩላትና ንፈልጦ ገዲም ተጋዳላይ እዩ። ልዕሊ 50 ዓመት ተጋዲሎም ብዙሕ ዓበይቲ ለውጥታት ናይ ሰውራ ከኣ ብግብሪ ዝተኻፈልዎን ዝሰርሕሉን እዮም። ክፍልታት ክበሃል ከሎ፣ ዋሕዳ ስላሴ ክበሃል ከሎ፣ ምፍላይ ናይ ህዝባዊ ግንባር ክበሃል ከሎ፣ ውግእ ሓድሕድ ክበሃል ከሎ፣ ድሕሪኡ ዝመጸ ቀዳማይ ወዲ ጓል ምዕባለ ህዝባዊ ሓይልታት፣ ህዝባዊ ግንባር፣ እዚ ኩሉ ዝሓለፉ ነዊሕ ልዕሊ 50 ዓመት ኣብቲ ገድሊ ዝጸንሑ እዮም። እዚኣቶም ብተመክሮኦም መጺእካ ክትሪኦም ከለኻ ኣዝዩ ሓያል ሰፊሕ ተመክሮ ኣለዎም። ልዕሊ ኩሉ ከኣ መርገጺ፣ መርገጺ። ምእንቲ ኤርትራ ኢልካ ትወስዶ መርገጺ ኣብዚ ነዊሕ ዝተሓላለኸ መስርሕ ናይ ሰውራ ከም በዓል ሙሳ ራብዓ ኣዝዮም ሓያላት ተጋደልትን ኩሉ እቲ ካብኦም ዝሕተት ዘማልኡ፣ ንኻልኦት ከኣ ኣብነታውያን ኮይኖም ዝኸዱ ዝነበሩ ተጋደልቲ እዮም። ብሓቂ ከኣ ኣብ ወተሃደራዊ ድዩ፣ ማሕበራዊ ድዩ፣ ፖለቲካዊ ድዩ፣ ናታቶም ተራ ኩሉ ሳዕ ዕዙዝ እዩ ነይሩ። ብፍላይ ኣብ ሙሳ መጺእካ፣ ብፍላይ ከም ሰብ ክትሪኦ ከለኻ ከኣ ከም ሰብ ምቕሉል፣ ውፉይ ዝኾነ ሰብ እዩ። ንዝኾነ ሰብ ከኣ ከይበቐቐ ምሉእ ሓላፍነት ናይ ስራሕ ዝህብ እዩ። ዋላ ባዕሉ ክገብሮ እንዳኸኣለ ከሎስ ክመሃር እቲ ሰብሲ ሓላፍነት ዝህብ፣ ንኻልኦት ክምልምል ብግብሪ ብስራሕ ዝፍትን ዝነበረ ሰብ እዩ። ንነብሱ ብዙሕ ዝደልዮ የብሉን። ሙሳ ብዛዕባ ገንዘብ ኣይሓስብን እዩ፣ ብዛዕባ ስልጣን ኣይሓስብን እዩ። እታ ንሱ ዝሓስባ ከመይ እታ ሰውራ ከመይ ትኸይድ፣ ህዝቢ ከመይ ኣሎ፣ እንታይ ይመስል ተዘይኮይኑሲ፣ ከምዚ ዝብለካ፣ ነዚ ኩሉ ነዊሕ ዓመታት ዝተጋደልዎ፣ እዚ ከምዚ ዝኣመሰለ መትከላዊ ዝኾነ ኣጠማምታን ባህርያትን ሒዞም እዮም ዝኸዱ ነይሮም። ኣብ ሰውራ እሙናት እዮም ነይሮም። ክሳዕ መወዳእታ ከኣ ብእምነት ዝቐጸሉ እዮም። ሓቂ ተመክሮኦም መድለየና እንድሕር ሕጂ ኣብነታውያን መራሕቲ እዮም። ዋላ እኳ ንብዙሕ ከበድቲ ሽግራት ክንሰግር ዐዲ ሌጠ ኢኮኒ፣ ሸዐብ እግል ኩሉ ሰበት ለአርሕብ፣ ኩሉ ሰበት ፈቴ። ዮም ምን ክል አካነት ዲብል አካነት ጀምዕ ለሀላ ናይ ፈተ ናይ ሙሳ ተ። ናይ ህዝባዊ ግንባር ኣብ ምምስራት ኣዝዩ ዓቢ ኣበርክቶ ነይርዎ ክበሃል ይከኣል። ስለዚ ሓደ ካብቶም ቀንዲ ተባዕ ተጋዳላይ እብል እኽእል እየ። ብጽቡቕ ኣነ ከኣ ዝክሮ ብጽቡቕ እየ ዝፈልጦ ክብል እኽእል እየ። ኣሰር ናይ ሙሳ ራብዓ ኣብ ኩሉ ኢኻ ትረኽቦ። ኣብ ወታደራዊ እንተ ርኢኻ ኣሎ፣ ኣብ ህዝባዊ ምምሕዳር ኣሎ፣ ኣብ ህዝቢ ንጥፈት ናይ ህዝቢ ኣሎ፣ ኣብ ዲፕሎማሲ እውን ኣሎ። ኣብ ከሰላ ቤት ጽሕፈት፣ ሓላፊ ናይ ቤት ጽሕፈት ከሰላ ነይሩ። ዝገበረ ኣበርክቶ ኣዝዩ ዓብዪ እዩ ኣበርክቶ ክትብል ትኽእል። ሸዐብ ሙሰ ለፈትያ፣ ኖሰ ለፈታሁ እለ ዲለ አካን ሸርሐ ህሌት እግል ተአምር። ሙሰ ማጣለ ቤለው ምን ገብእ አዳም ምን እታለ ሀለ ዎሮታ እግል ልሳለሞ ኖሱ ቱ ሰልፍ ዲብ ቤትከ መጣከ ዛቱ። ላኪን ለአዳም ኖሱ እግል ልሳለሞ፣ እግል ልምጽኦ፣ እግል ልትሓበር ዲቡ መረ አዳም ሸዐብ ፈቴ፣ ወለ ሸዐብ ኖሱ ፈትዩ። ሸዐብ ምን ፈተዩት ዮመተ እሊ ትጉን ኩሉ አዳም። ሙሳ ካብቶም ቀዳሞት፣ ካብቶም ተባዓት፣ ካብቶም ሓያላት፣ ካብ ዜሮ እዩ ተበጊሱ ትብሎ ትኽእል። ራብዓይ ክፍሊ ድዩ ሻድሻይ ክፍሊ እዩ ተማሂሩ፣ ካብኡ ንላዕሊ ትምህርቲ ኣይነበሮን። ትምህርቲ ናይ ቃልሲ ትምህርቲ ኣብ ሰውራ፣ ዩኒቨርሲቲ ናቱ ህዝባዊ ግንባር እዩ ነይሩ። ካብ ህዝባዊ ግንባር ዝተመረቐ ዓቢ ካድርን ተጋዳላይ እዩ ክትብሎ ትኽእል። ስለዚ ኣዝዩ ተርኡሲ ኣብ እዚ ሰውራ እዚ ብጣዕሚ ጽቡቕ ነይሩ። ድሕሪኡ እውን ኣብዚ ናይ ምምሕዳር ኣብ ጀማሂር ስለ ዝነበረ ምስ ህዝቢ ኣዝዩ ብጣዕሚ ሓደ ካብቶም ካድራት ህዝባዊ ግንባር ዝሕበነሎም ካድር ነይሩ ክበሃል ይከኣል እዩ። ኣብኡ ሰሪሑ እዩ፣ ኣበርኪቱ እዩ። ህዝባዊ ባይቶታት ኣብ ምምስራት፣ ህዝባዊ ማሕበራት ኣብ ምምስራት፣ ሚሊሻ።